ܐܚܬܘܢ ܝܬܘܢ ܥܡ SBS ܒܠܫܢܐ ܐܬܘܪܝܐ. ܡܝܩܪܬܐ ܡܝܩܪܐ، ܥܒܝܕ ܠܢ ܐܗܐ ܬܦܩܬܐ ܥܡ ܡܝܩܪܐ ܦܘܠ ܓܝܘܪܓܝܣ، ܘܪܒܐ ܡܢܘܟܘܢ ܝܕܥܝܬܘܢ ܦܘܠ ܝܠܗ ܚܕ ܚܦܘܛܐ ܘܥܒܘܕܐ، ܐܝܢܐ ܒܩܝܡܐ ܝܠܗ ܦܠܚܐ ܕܡܪܕܘܬܐ ܕܚܘܠܡܢܐ، ܝܢ health education ܓܘ the Southern Western Sydney Local Health District. ܐܗܐ ܡܟܬܒܐ ܝܢ ܡܟܬܒܐ ܕܚܘܠܡܢܐ ܫܘܪܝܐ ܝܢܐ ܠܚܕܐ ܡܝܙܠܬܐ ܝܢ campaign ܩܐ ܡܩܪܒܬܐ ܕܥܝܪܘܬܐ، awareness، ܒܘܬ ܡܪ̈ܥܐ ܦܪ̈ܝܫܐ ܘܒܘܬ ܚܘܠܡܢܐ ܕܥܡܐ. ܚܙܝܐ ܠܢ ܦܪܣܬ ܫܦܝܪܬܐ ܕܗܡܙܡܚ ܥܡ ܡܝܩܪܐ ܦܘܠ. ܦܘܠ، ܒܫܝܢܐ ܩܒܠܘܟ ܥܠ ܚܘܪܙܐ ܐܬܘܪܝܐ ܕSBS ܘܡܢ ܓܠܕܐ ܠܐ ܝܘܚ ܫܡܝܥܐ ܩܠܘܟ. ܒܣܝܡܐ ܪܒܐ ܡܝܩܪܐ ܢܝܢܘܣ، ܘܪܒܐ ܒܚܕܝܐ ܝܘܢ ܕܝܘܢ ܗܡܙܘܡܐ ܡܢܘܟ ܗܝܓܗ ܚܪܬܐ. ܡܝܩܪܐ ܦܘܠ، ܐܝܟ ܕܒܝܕܥܝܐ ܝܘܚ، ܡܟܬܒܐ ܕܚܘܠܡܢܐ ܡܚܙܘܝܐ ܝܠܗ ܩܐܠܢ ܝܢ ܡܕܘܥܐ ܝܠܗ ܩܐ ܥܡܐ ܩܕ ܐܝܬܢ ܬܫܥܐ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܕܓܪܓ ܬܚܡܢܚ ܠܗܘܢ ܘܓܫܩܚ ܥܠܝܗܝ، ܝܢ ܒܘܩܪ̈ܐ ܐܢܢܩܝ̈ܐ. ܗܝܓܗ ܒܬ ܓܪܒܢ ܒܩܪܢ ܠܗܘܢ ܡܢܘܟ ܘܝܗܒܬ ܦܘܢܝܐ ܩܬܝܗܝ. ܘܩܕܡܝܐ ܝܠܗ، ܐܢ ܟܪܝܘܬܐ ܡܕܥܝܬ، carbon monoxide، ܝܥܢܝ أول أكسيد الكربون، ܐܢ ܦܫܩܬ ܠܗ ܩܐܠܢ. Okay، أول أكسيد الكربون، ܝܥܢܝ carbon monoxide ܐܝܟ ܕܐܡܪܘܟ، ܝܠܗ ܚܕ gas، ܐܢ ܐܢܫܐ ܫܩܠ ܠܗ، ܝܥܢܝ ܐܢ ܗܘ تنفس ܡܢܗ، ܒܬ ܡܡܪܥ ܠܗ ܘممكن ܡܡܛܐ ܠܡܘܬܐ. ܘܙܚܡܬ ܝܠܗ ܩܕ ܐܢܫܐ ܝܕܥ ܚܕܐ ܕܘܟܬܐ ܐܝܬܢ carbon monoxide، ܣܒܒ ܠܝܬ ܠܗ ܛܥܡܐ ܘܠܝܬ ܠܗ ܪܝܚܐ ܘܠܐ ܪܓܫ ܐܢܫܐ ܒܝܗ. ܘܝܠܗ ܚܕ gas ܪܒܐ ܣܡܢܐ. ܝܠܗ ܗܕܟ ܕܘܙ. ܐܚܬܢ ܚܙܝܚ ܕܘܙܘܬܐ ܓܘ ܒܬܘ̈ܬܐ ܓܕ ܛܦܘܝܐ gas، ܒܪܓܫܚ straight away، ܒܓܠܕܘܬܐ، ܒܣܪܗܒܘܬܐ، ܒܬ ܩܕ ܐܢ ܓܙ ܕܘܠܗ ܒܓܘܓܐ. ܩܡܘ؟ ܐܝܓܗ ܕܬܪܘܨܐ ܝܢܐ ܐܘܐ ܓܙ، liquid gas، ܩܐ ܒܫܠܬܐ ܘܐܢܝ ܡܢܕܝܢ̈ܐ، ܟܐ ܕܪܝ ܪܝܚܐ ܓܘܗ ܩܕ ܐܢܫܐ ܝܕܥ ܩܕ ܐܗܐ ܡܢܕܝ، ܐܝܢܐ ܐܗܐ monoxide، carbon monoxide، ܗܝܟ ܚܕ صناعة ܠܝܬ ܐܠܗ، ܝܥܢܝ ܐܝܓܗ ܕܝܬ ܥܒܕܐ ܘܡܩܘܕܐ، ܗܘܝܐ ܝܠܗ ܚܕ ܡܢܕܝ ܦܪܨܘܦܝܐ ܘܐܗܐ ܥܒܕܐ ܝܠܗ ܚܘܙܕܓܐ. ܡܢܝ ܦܪ̈ܨܘܦܐ ܒܬ ܛܦܝ ܒܕܐܗܐ، ܒܬ ܫܩܠܝ ܠܗ ܐܗܐ gas، ܕܐܟܝ ܝܠܗ ܗܘܝܐ ܐܝܟܢܝܘܬܐ؟ ܐܗܐ gas ܐܝܟܐ ܕܝܠܗ، ܐܝܓܗ ܕܐܢܫܐ ܫܩܠ ܠܗ، ܟܠ ܐܢܫܐ ܡܪܥ. ܐܚܟܝ ܚܘܙܕܓܐ ܡܝܐ ܦܝܫ ܪܒܐ ܠܕܐܢܝ ܐܢܫ̈ܐ ܕܝܠܗܘܢ ܐܢܐ ܦܪ̈ܨܘܦܐ، ܚܘܫ ܐܡܪܚ ܝܠ̈ܐ ܙܥܘܪ̈ܐ، ܘܒܟܬܬ̈ܐ ܕܝܢܐ ܒܐܘܪܚܐ ܕܝܠ̈ܐ، ܘܐܢܫ̈ܐ ܓܘܪ̈ܐ ܒܫܢ̈ܐ، ܘܗܪ ܗܕܟ ܐܢ ܕܐܝܬ ܠܗܘܢ ܡܪ̈ܥܢܐ، ܚܘܫ ܐܡܪܚ، ܠܒܐ ܝܢ ܟܠܝܬ̈ܐ ܝܢ ܬܢܟ ܢܦܣ ܕܐܡܪܚ ܠܗ، ܐܢܝ ܐܢܫ̈ܐ ܒܘܫ ܝܥܒܕ ܚܘܙܕܓܐ ܐܠܝܗܝ. ܐܝܟ ܕܩܪܐ ܠܗܘܢ vulnerable، ܝܥܢܝ ܒܘܫ ܢܚܝܠܐ ܐܢܝ ܦܪ̈ܨܘܦܐ ܒܬ ܡܚܙܕܓܝ. ܐܝܟܐ ܟܐ ܦܐܫ ܡܘܫܟܚܐ ܐܗܐ carbon monoxide؟ ܐܝܟܐ ܦܠܛ، ܡܐܝܟܐ ܦܠܛ؟ ܐܗܐ gas ܦܠܛ ܡܢ gas ܐܘ natural gas ܕܝܠܗ ܒܐܬܝܐ ܠܒܝܬܐ ܙܐ، ܝܢ ܡܢ ܒܢܙܝܢ ܐܝܓܗ ܕܐܟܠ، ܝܢ ܩܝܣܐ ܐܝܓܗ ܕܐܟܠ، ܝܢ ܫܟܪܐ ܐܝܓܗ ܕܐܟܠ، ܟܐ ܦܠܛ ܐܗܐ. ܗܝܓܗ ܐܘܦ ܗܪ ܗܕܟ، ܗܪ ܒܕܗܝ ܥܕܢܐ ܐܢܝ، ܟܐ ܐܡܪܚ ܠܗܘܢ equipment ܕܒܝܬܐ، ܝܠܗ barbecue ܝܢ fireplace، ܝܢ ܕܘܟܬܐ ܕܡܫܚܢܬܐ ܓܘ ܒܝܬܐ، ܐܢܝ ܟܠܝܗܝ ܦܠܛ ܡܢܗ. ܐܘܦ ܐܬܘܡܒܝܠ̈ܐ ܐܝܓܗ ܕܦܝܫܝ ܡܘܦܠܚܐ، ܐܘܦ ܓܡܝ̈ܐ ܐܝܓܗ ܕܦܝܫܝ ܡܘܦܠܚܐ ܦܠܛ ܐܗܐ. ܘܐܢ ܗܘܐ ܠܗ ܓܘ ܚܕܐ ܕܘܟܬܐ ܙܥܘܪܬܐ، ܪܒܐ ܓܠܕܐ ܟܐ ܐܣܩ، ܟܐ ܦܐܫ ܚܕ ܡܢܕܝ ܪܒܐ ܚܝܠܢܐ، ܟܐ ܡܡܪܥ ܠܗ ܐܢܫܐ ܒܘܫ ܒܣܪܗܒܘܬܐ، ܒܘܫ ܒܓܠܕܘܬܐ. ܕܐܟܝ ܐܢܐ ܡܨܢ ܢܛܪܢ ܠܒܝܬܘܬܝ، ܡܬܒܢ ܠܗ ܓܘ ܐܡܝܢܘܬܐ، ܒܐܡܝܢܘܬܐ ܝܥܢܝ ܓܘ safety، ܡܘܕܝ ܝܢܐ ܡܚܫܚܝܬ̈ܐ؟ ܡܚܫܚܝܬ̈ܐ ܝܠܗ ܗܘ ܡܢܕܝ ܩܕܡܝܐ ܐܢܐ barbecue ܕܠܐ ܥܒܪܝ ܓܘ ܒܝܬܐ. ܘܐܝܬܢ ܚܕ ܡܢܕܝ ܐܚܪܢܐ، ܡܫܚܢܬܐ ܗܕܝܐ ܒܚܙܝܐ ܝܘܚ ܠܐܟܐ ܓܘ ܣܝܕܢܝ ܪܒܐ ܡܫܚܢܝ ܩܡ ܬܪܥܐ، ܐܝܬܢ ܚܕ ܬܗܪ ܝܠܗ، ܝܡܬܐ ܠܗ ܩܡ ܬܪܥܐ ܩܕ ܐܢܫܐ ܗܘܝ ܩܡ ܬܪܥܐ ܘܡܫܥܢܝ ܠܗ ܓܢܗ. ܐܝܢ ܠܐ ܥܒܪܐ ܓܘ ܒܝܬܐ. ܣܒܒ ܐܝܢ ܥܒܝܕܬܐ ܝܠܗ ܩܐ ܩܡ ܬܪܥܐ، ܠܐ ܝܠܗ ܥܒܝܕܬܐ ܩܐ ܓܘ ܒܝܬܐ ܡܫܚܢܬܐ. ܗܝܓܗ ܡܢ ܗܕܟ ܝܥܢܝ ܓܪܓ ܗܘܐ ܐܢܫܐ ܗܫܝܪ، ܣܒܒ ܐܢܝ ܥܒܕܝ ܗܕܟܐ ܡܢܕܝ، ܟܐ ܦܠܛܝ ܐܗܐ gas monoxide. ܘܡܘܕܝ ܒܘܬ، ܡܚܠܝ ܗܡܙܘܡܐ ܐܚܟܝ، ܡܘܕܝ ܒܘܬ gas heaters، ܐܢܝ ܡܘܕܝ ܡܥܒܕܢܘܬܐ ܐܝܬ ܠܗܘܢ؟ ܐܢܝ ܓܪܓ ܐܢܫܐ ܗܘܐ ܗܫܝܪ ܡܢܝܗܝ، ܟܐ ܥܒܕ ܠܗܘܢ follow، ܝܥܢܝ ܓܪܓ ܥܒܕ ܠܗܘܢ maintenance، ܫܢܬܐܝܬ ܓܪܓ ܥܒܕ ܠܗܘܢ maintenance، ܘܓܘ ܚܙܐ ܐܢ ܐܝܬܢ ܚܕ ܪܝܚܐ ܚܕܟܡܐ ܦܠܛܐ ܝܠܗ، ܓܪܓ ܝܗܒܠ ܚܒܪܐ ܒܘܬ ܕܝܗ. ܘܐܝܟ ܕܒܝܕܥܝܢ ܕܘܙܘܬܐ ܪܒܐ ܓܘܝܬܐ ܝܠܗ، ܒܛܠܒܐ ܝܢܐ ܐܢܝ ܡܨܢܥܢ̈ܐ ܝܢ manufacturers، ܒܐܡܪܐ ܝܢܐ ܐܝܓܗ ܕܝܬ ܡܦܠܘܚܐ gas heater ܓܘ ܒܝܬܐ، ܓܪܓ ܫܒܩܝܬܘܢ ܚܕ ܟܘܐ، ܚܕ ܦܢܓܪܐ، ܚܕ window ܗܘܝܐ ܚܕܟܡܐ ܦܬܝܚܬܐ ܩܕ ܗܘܐ recirculation ܕܗܘܐ ܓܘ ܒܝܬܐ، ܗܘܐ ܗܘܐ ܨܦܝܐ، ܠܐ ܟܠܗ ܗܘܐ ܗܘܐ ܣܡܢܐ ܐܝܟ ܕܗܘܝܐ ܝܠܗ. ܡܝܩܪܐ ܦܘܠ، ܐܝܟ ܕܒܝܕܥܝܐ ܝܘܚ ܩܕ ܐܝܬܢ smoke alarms ܓܘ ܒܬܘ̈ܬܐ ܘܐܗܐ ܡܢܕܝ ܝܠܗ ܐܠܝܨܐ، ܝܥܢܝ ܡܓܒܘܪ ܐܢܫܐ ܥܒܕܐ ܠܗ. ܐܝܬܢ ܗܕܟܐ ܡܢܕܝ ܕܝܠܗ ܒܘܬ gas monoxide alarm؟ ܗܐ، ܕܘܙ ܐܝܬܢ، ܘܝܠܗ ܓܘ ܒܙܪ، ܘܐܢܫܐ ܡܚܒ ܡܬܒ ܓܘ ܒܝܬܗ ܐܝܬܢ. ܐܝܢܐ ܒܩܪ ܐܠܗ ܘܒܩܪ ܡܢ ܐܢܫ̈ܐ ܦܠܚ̈ܐ ܩܐ ܕܐܗܐ ܡܢܕܝ ܩܕ ܡܬܐ ܠܗ، ܠܐ ܡܨܐ ܟܠ ܚܕ ܐܬܐ ܩܕ ܡܬܝ ܠܗ ܓܘ ܒܝܬܐ. ܣܢܝܩܬܐ ܝܠܗ ܒܩܪ، ܐܝܬܢ ܐܢܫ̈ܐ ܝܕܥܢ̈ܐ ܒܕܐܗܐ ܡܢܕܝ ܩܕ ܡܨܝ ܡܬܐ ܠܗ ܓܘ ܒܝܬܐ. ܪܒܐ ܝܠܗ ܣܢܝܩܬܐ، ܘܐܝܟܐ ܡܬܝ ܠܗ، ܗܠܒܬ ܡܨܢ ܡܢ ܗܕܝܐ، ܡܨܝ ܡܬܝ ܠܗ ܩܘܪܒܐ ܕܐܘܬܚܐ ܕܡܚܐ، ܝܢ ܩܘܪܒܐ ܕܐܘܬܚܐ ܕܬܘܬܐ. ܠܐ ܟܣ ܕܘܟܢ̈ܐ ܐܚܪ̈ܢܐ، ܐܝܢܐ ܒܘܫ ܪܒܐ ܗܘܐ ܩܘܪܒܐ ܠܐܘܬܚܐ ܕܡܚܬܐ، ܩܕ ܥܒܕ ܠܗܘܢ alarm ܐܢ ܐܝܬܢ ܗܕܟܐ gas ܒܐܬܝܐ ܝܠܗ ܬܡܐ. ܡܝܩܪܐ ܦܘܠ، ܕܐܟܝ ܝܕܥܢ ܩܕ ܚܕ ܦܪܨܘܦܐ ܓܘ ܒܝܬܘܬܐ ܦܝܫܐ ܝܠܗ ܡܣܘܡܢܐ ܒܝܕ carbon monoxide؟ ܡܘ ܝܢܐ ܫܘܕܥ̈ܐ، symptoms؟ ܐܝܬܢ ܬܪܝ symptoms. ܚܕ، ܐܢ ܗܘܐ ܚܕܟܡܐ ܝܠܗ gas ܬܡܐ ܓܘ ܕܗܝ ܕܘܟܬܐ، ܓܘ ܕܗܝ ܐܘܬܚ، ܐܢ ܕܝܠܗ ܚܕܟܡܐ ܘܚܕܟܡܐ ܣܩܠ ܠܗ ܢܦܣ ܡܢܗ، ܡܘܡܟܢ ܗܘܝ ܠܗ ܚܕ ܡܪܥܐ ܕܪܝܫܐ، ܡܘܡܟܢ ܠܒܗ ܒܬ ܚܘܐ، ܝܥܢܝ ܒܬ ܒܥܝ ܡܕܥܪ ܓܝ، ܘܪܒܐ ܪܓܫ ܒܡܚܝܠܘܬܐ، ܪܒܐ ܒܬ ܗܘܐ ܐܝܟ ܙܒܘܢ. ܐܝܐ ܚܕ، ܐܢ ܗܘܐ ܫܩܝܠܐ ܚܕܟܡܐ، ܐܢܝ ܐܪܒܥܐ ܡܢܕܝܢ̈ܐ ܝܠܗ ܐܢ ܫܩܠ ܠܗ ܚܕܟܡܐ gas. ܐܝܢܐ ܐܢ ܫܩܠ ܠܗ ܪܒܐ gas، ܗܝܓܗ ܪܒܐ ܒܪܓܫ ܒܬ ܓܫܢܬܐ ܚܝܠܢܬܐ، ܘܡܘܡܟܢ ܟܢܐ، ܘܠܐ ܪܓܫ ܒܓܢܗ، ܘܡܘܡܟܢ ܡܚܐ ܗܠ ܡܘܚܐ، ܘܡܘܡܟܢ ܡܡܛܐ ܚܘܙܕܓܐ ܩܡ ܗܠ ܡܘܬܐ. ܐܠܗܐ ܠܐ ܥܒܕ. ܨܦܝܝ، ܐܝܓܗ ܕܒܚܙܝܢ ܐܗܐ ܐܝܟܢܝܘܬܐ، ܐܗܐ situation ܒܗܘܝܐ ܝܠܗ، ܡܘܕܝ ܡܨܢ ܥܒܕܢ، ܘܝܥܢܝ ܕܐܟܝ ܡܨܢ ܗܝܪܢ؟ ܪܒܐ ܬܢܝ، ܐܢ ܐܢܫܐ ܪܓܫ ܠܗ ܒܘܬ ܕܐܢܝ ܐܪܒܥܐ ܡܢܕܝܢ̈ܐ ܐܚܪ̈ܝܐ ܕܐܡܝܪܐ ܠܢ، ܝܥܢܝ ܕܘܠܗ ܫܩܝܠܐ gas ܪܒܐ، ܐܢܢܩܝܬܐ ܝܠܗ ܐܢܫܐ ܗܪ ܗܘ ܕܩܝܩܐ ܡܚܐ 000 ܘܐܡܪ ܒܥܝܢ ambulance. ܘܐܢ ܕܝܠܗ ܫܩܝܠܐ ܚܕܟܡܐ gas، ܡܘ ܒܬ ܥܒܕܢ ܐܢܐ؟ ܒܪܓܫܢ ܒܝܗ ܕܘܠܗ ܚܕܟܡܐ ܐܝܬܠܗ ܓܫܢܬܐ ܝܢ ܚܕܟܡܐ ܡܢܕܝ ܒܓܘܠܐ ܠܒܗ، ܡܘ ܒܬ ܥܒܕܢ؟ ܟܠܗ ܐܢܫ̈ܐ ܕܒܝܬܐ ܦܠܛܘܢ ܡܢ ܩܡ ܬܪܥܐ. ܟܠܗ ܓܪܓ ܦܠܛܝ ܩܡ ܬܪܥܐ. ܗܪ ܕܗܘ ܕܩܝܩܐ ܫܝ ܡܚܢ ܬܠܝܦܘܢ ܩܐ Poisons Information Centre، ܠܕܐܗܐ number ܝܠܗ 131126، ܩܕ ܝܗܒܐ ܠܗ ܡܛܥܢܘܬܐ ܡܘ ܥܒܕ ܐܚܪܢܐ. ܘܐܢ ܣܢܝܩܐ ܝܢܐ ܬܪܓܡܢ، ܡܨܝ ܡܚܝ ܠܕܐܗܐ ܬܠܝܦܘܢ ܘܛܠܒܝ ܗܘ ܠܫܢܐ ܕܒܥܝ، 131450. ܛܠܒܝ ܠܫܢܐ ܕܐܬܘܪܝܐ ܘܒܬ ܐܡܪܝ ܠܗܘܢ ܒܥܝܚ، ܗܘܝܐ ܝܠܗ ܗܕܟܐ ܡܢܕܝ، ܡܘ ܥܒܕܚ؟ Okay، ܡܘܕܝ ܒܘܬ ܐܢܫ̈ܐ ܒܥܝ ܝܕܥܝ ܒܘܫ ܙܘܕܐ، ܡܘܕܥܢܝܬ̈ܐ ܒܘܫ ܙܘܕܐ، ܡܘܕܝ ܝܢܐ ܐܢܝ ܡܒܘܥ̈ܐ ܩܕ ܡܨܝ ܐܙܠܝ ܐܠܝܗܝ ܒܐܘܪܚܐ ܕonline ܝܢ ܟܬܝܒ̈ܬܐ ܝܢ ܡܘܕܝ ܡܚܫܘܚܐ؟ ܗܠܒܬ ܐܝܬܢ ܚܘܟܡܐ ܕܘܠܗ ܡܘܬܒܐ ܛܠܐ، ܫܡܪܚ، ܕܘܟܢ̈ܐ ܩܕ ܡܨܝ ܐܢܫ̈ܐ ܐܙܠܝ ܐܠܝܗܝ ܓܘ computer ܕܝܗ. ܩܕܡܝܬܐ ܝܠܗ energy.gov.au Household Guide for Winter. ܐܝ ܕܬܪܝ ܝܠܗ energy.gov. ܕܗܘ ܕܐܝܘ heating and cooling. ܕܬܠܬܐ ܝܠܗ Your Home، one word ܝܠܗ، .gov.au heating and cooling. ܪܒܐ ܐܢܢܩܝܬܐ ܝܠܗ ܒܙܘܕܐ ܐܢܫ̈ܐ ܩܕ ܗܘܝ ܝܕܘܥܐ ܒܘܬ ܡܐ ܒܪܝܐ ܝܠܗ ܘܫܩܠܝ ܡܘܕܥܢܝܬ̈ܐ ܒܚܫܬܐ ܠܕܐܢܝ ܫܘܦܢ̈ܐ. ܕܠܐ ܫܟ ܡܝܩܪܐ ܦܘܠ ܐܗܐ ܝܠܗ ܚܕܐ ܦܣܘܥܬܐ ܪܒܐ ܐܢܢܩܝܬܐ ܕܡܟܬܒܐ ܕܚܘܠܡܢܐ ܒܫܩܠܐ ܝܠܗ ܘܡܙܝܕܬܐ ܕܥܝܪܘܬܐ، ܦܪܝܫܐܝܬ ܓܘ ܐܢܝ ܥܕܢܬ̈ܐ ܕܝܠܗ ܣܬܘܐ ܘܐܢܫ̈ܐ ܟܐ ܡܦܠܚܝ ܥܠ gas heaters ܪܒܐ. ܐܝܓܗ ܒܥܕܢܗ ܝܠܗ ܒܐܬܝܐ ܐܗܐ ܡܚܒܪܬܐ ܘܐܗܐ ܬܪܡܝܬܐ. ܛܥܢܢܐ ܕܡܢܬܐ ܝܘܚ ܡܢܘܟ ܡܝܩܪܐ ܦܘܠ ܠܕܐܢܝ ܡܘܕܥܢܝܬ̈ܐ ܘܒܣܒܪܐ ܝܘܚ ܒܬ ܬܦܩܚ ܡܢܕܪܫ ܒܚܕܕܐ ܓܘ ܡܠܘܐ̈ܐ ܐܚܪ̈ܢܐ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܢܝܢܘܣ، ܘܒܚܝܠܐ ܕܡܪܝܐ ܗܡܫܐ ܗܘܝ ܦܨܚܘܬܐ ܟܠ ܫܡܥܢ̈ܐ. ܡܚܒܘܢ، ܫܪܟܘܢ ܘܥܒܘܕܘܢ ܠܩܦܬܐ. ܬܒܥܘܢ ܠܢ ܥܠ SBS ܒܠܫܢܐ ܐܬܘܪܝܐ ܒܐܘܪܚܐ ܕFacebook.